ཡ་ག་ས་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་འགན་གནང་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་རེས་ཁ་ཐོག་ཨ་ཀ་རྡོ་རྗེ་གླིང་ཉེ་རང་ངི་ཡང་སྐྱར་ཡི་ཀ་སྐུལ་མ་ཅོ་མཛད་དེ་འདུག་གའོ། ང་དང་ངི་ད་སེམས་ཅན་ཚང་མ་འཁོར་བ་འཁོར་ཅེས་ཅན་ནི་རྒྱུ་གཙོ་བོ་བདག་འཛིན་མ་རིག་པ་ཟེར་མཁན་པོ་ཡིན་ནོག། དེ་ལ་བརྟེན་ཏེ་ལས་བསགས་ནོག། ལས་དེ་ལ་བརྟེན་ཏེ་འཁོར་བའི་ནང་འཁོར་ར་ནོག། གསུངས་པ་སང་ད་ང་དང་དཔལ་ལྡན་ཟླ་བ་གྲགས་པའི་དབུ་མ་འཇུག་པའི་མགོ་བ་དེ་ནི་དང་པོ་ང་ཞེས་བདག་ལ་ཞེན་གྱུར་ཅིང་། བདག་གི་འདི་ཞེས་དངོས་ལ་ཆགས་སྐྱེས་པ། ཟོ་ཆུན་འཕྱན་ལྟར་རང་དབང་མེད་པ་ཡི། འགྲོ་ལ་སྙིང་རྗེར་གྱུར་གང་དེ་ལ་འདུད་ཟེར་ཏེ་ད་དེ་ཟུག་གསུང་བ་མཛད་དེ་ཡོད་དེ་ནོག་ཟེར་ཏེ་ཞུས་སོང་། གསུངས་པ་སང་ན་ཨི་ཚིགས་བཅད་པའི་ཁ་ད་རུང་ཡིན་ནའང་ཙ་པིག་ཞིག་གསལ་པོ་ཅོ་ཟེར་ཏེ་གསུང་བ་མཛད་དེ་ར་ཧ་ལ་ལེ། ཉེ་རང་སྙིང་ཐག་པ་ན་ཐུགས་རྗེ་ཆེ་ཞུ་འཇུ། གསུངས་པ་སང་ནི་ད་ཨི་ཚིགས་བཅད་པོ་གཙོ་བོ་དེ་ནི་ཀ་བོ་ང་དང་སེམས་ཅན་ཚང་མ་མགོ་མ་འཁོར་བ་ལ་ག་ཟུག་འཁོར་རེ་ཞུས་ཏེ། དེ་ནི་དེ་འཁོར་ཅེས་ཅན་ནི་རྒྱུ་ག་ཟུག་ཡིན་མིན། འཁོར་མཁན་པོ་ཀ་བོ་ཡིན་མིན། འཁོར་སྟངས་ག་ཟུག་ཞིག་ག་འཁོར་རེ་གསུང་བ་མཛད་དེ་ད་དེ་བོ་ལ་དེ་ནི་ང་དང་ཟོ་ཆུན་ནི་ཆུན་མོ་འཁོར་མཁན་ནང་བཞིན་ནི་དཔེ་སྦྱར་ཏེ་གསུང་བ་མཛད་དེ་ནོག། དེ་ནི་ཨི་བའི་ཁ་ནས་གནས་སྐབས་གཙོ་བོ་ཅི་དོན་དག་ལྟ་ན་ཀྱང་ཞུ་ན་ང་དང་སེམས་ཅན་ཚང་མ་དེ་ནི་བདེན་པའི་དེ་ཙོགས་ས་རང་དབང་མེད་པ་འཁོར་བའི་ནང་འཁོར་པ་སང་། དེ་འཁོར་མཁན་ནི་སེམས་ཅན་ཚང་མ་ལ་ང་དང་སྙིང་རྗེ་སྐྱེས་ཏེ། དེ་ནི་དེ་སེམས་ཅན་ཚང་མ་འཁོར་བ་ནས་ཐར་ཅེས་སི་ཕི་ཡ་དེ་ནི་ང་དང་དམིགས་པ་ཅོ་ཅེས་སི་ཕི་ཡ་གཙོ་བོ་སེམས་ཅན་ལ་དམིགས་པའི་སྙིང་རྗེ་ཞུ་མཁན་པོ་དེ་བའི་ཁ་ནས་མགོ་མ་ད་སྐྱེ་མཁན་པོ་གསུང་བ་མཛད་དེ་ནོག་ཧ་ལ་ལེ། འོ་དེ་གསུངས་པ་སང་། ད་ང་དང་ཡིན་དག་ས་ཨི་ཚིགས་བཅད་པའི་ནང་དང་པོ་ང་ཞེས་བདག་ལ་ཞེན་གྱུར་ཅིང་ཟེར་ཏེ་གསུང་བ་མཛད་དེ་འདུག་བ། ད་དོན་དག་པོ་དང་པོ་ཟེར་ན་མཉམ་པོ་ད་གཉིས་པ་ནང་དང་པོ་ཟེར་ཏེ་དང་པོ་ཡིན་ནོག་པ། ད་དེ་དང་པོ་ཀ་བོ་གོ་དགོས་ཟེར་ཀྱང་ཞུ་ན་ང་དང་ཡིན། ངར་འཛིན་པ་དང་དེ་ནས་ངའི་འཛིན་པ་ཟེར་ད་ང་དང་ངའི་ཟེར་ཏེ་གཉིས་མི་འདྲ་བ། ད་དེ་ནང་ནས་ངའི་ཟེར་མཁན་པོ་དེ་ནས་ག་ཟུག་ང་དང་ཕུང་པོ། ང་དང་ཨི་འཇིག་ཚོགས་ལྟ་བ་ཟེར་ཏེ་ཞུ་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ། ད་ང་དང་ཨི་ཚང་མ་ཁྱེད་དེ་ན་ངའི་ཡིན་བསམ་མཁན་ནི་ངའི་གཟུགས་པོ་ཡིན་བསམ་མཁན་ནི་བསམ་བློ་ཟེར་མཁན་ཙོགས་ཀུན། དེ་མ་སྐྱེས་སང་སྔན་ལ་ཀ་བོ་སྐྱེད་ཀྱང་ཞུ་ན་དེ་ནི་ང་ཟེར་མཁན་ཅིག་ཁོ་རང་མགོ་མ་ནས་འཁོར་ར་ནོག། ང་ཟེར་མཁན་པོ་ཁོ་རང་ཀ་བོ་མགོ་མ་ནས་ང་དང་ངམ་ངམ་ཤུགས་ཤུགས་ཀྱིས་ཁོ་རང་ང་ཟེར་མཁན་ཅིག་ཡོད། ང་རང་བཞིན་ནས་ཡིན། ང་བདེན་པར་གྲུབ་པ་ཡིན་བསམ་མཁན་ནི་དེ་བསམ་བློ་ཤུགས་ཆེན་མོ་དང་པོ་ནས་ཁོ་རང་སླེབས་པ་ནོག། དེ་བསམ་བློ་སླེབས་ཚར་བའི་སྟེང་ནས་དེ་ནི་ང་དང་ང་ཡིར་འཛིན་པ་ཟེར་མཁན་ནི་ཨི་ཅ་ལག་ནང་ཨི་ང་དང་ཨི་གཟུགས་པོ་ནང་དེ་ཚང་མ་ངའི་ཡིན་བསམ་མཁན་ནི་བསམ་པ་དེ་ཟུག་སྐྱེ་ཡ་ནོག། འོ་ད་དེ་གསུངས་པ་སང་ན་དེ་བས་བཞག་སྟེ་དེ་ནི་ང་དང་ད་ང་དང་ང་ཡིར་འཛིན་པའི་འཛིན་པ་བས་བཞག་སྟེ་ད་ལས་བསགས་ལས་དེ་ལ་དེ་ནི་འཁོར་བའི་ནང་འཁོར་བ་རང་དབང་མེད་པ་འཁོར་ར་ནོག། དཔེར་ན་དེ་ནི་ང་དང་ཟོ་ཆུན་ནི་འཕྱན་ལྟར་ཟེར་ཏེ་གསུངས་པ་མཛད་དེ་འདུག། ད་ཟོ་ཆུན་ནི་ང་དང་དག་ས་ཀ་བོ་ང་དང་ཆུའི་ཟོམ་ཕིང་ཅེས་ཅན་ནི་ཆུ་སྐྱོགས་ཀྱི་ཁ་རགས་ཏེ་ཡོད་མཁན་ཡོད་དེ་ནོག་པ། ད་ཟོམ་པོ་ཆུ་ཟོམ་པོ་དེ་ནི་ང་དང་ཆུ་དོང་ན་ད་ཀ་བོ་ང་དང་ཡང་ཆུ་དོང་ན་ཐུར་ལ་བཏང་སེ་ཡང་ཁ་ཐོག་ཡོང་སེ་དེ་ཟུག་ཀྱང་ཆོད་འདུག་ཅེས་མིན་ནི་ཁོ་ཆུ་ཟོམ་པོ་ཆུ་དོང་ཕི་ལོག་ནམ་ཡང་ཕིང་ཅེས་སི་གོ་སྐབས་ཤིག་མེད་དེ་ནོག་པ། འོ་ན་ཙོགས་དེ་ཙོགས་སེ་དེ་ནི་ང་དང་ཆུ་ཟོམ་པོ་དེ་ནི་ཆུ་འཐེན་ཅེས་ཅན་ནི་ཐག་པ་བསྡམས་སེ་ཡོད་དེ་ནོག། འོ་དེ་ན་ཙོགས་དེ་ནི་ང་དང་ཟོ་ཆུན་འཕྱན་ལྟར་ཟོ་ཆུན་ནི་ཆུ་མོ་འཁོར་བ་ནང་བཞིན་ད་འགྲོ་བ་སེམས་ཅན་ཚང་མ་དེ་ནི་འཁོར་བའི་ནང་དེ་ཟུག་འཁོར་རིན་ཡོད་དེ་ནོག་ཟེར་ཏེ་གསུངས་པ་མཛད་དེ་འདུག་ལེ། ད་ཡིན་པའི་གནས་སྐབས་ཟེར་ན་དེ་ནི་ང་དང་ཕྱག་དཔེ་ཁག་མང་པོ་ཡོང་ནོག། དེ་ནི་འགྲེལ་པ་ཁ་ཅིག་གི་ནང་དེ་ནི་ག་ཟུག་ང་དང་གསལ་པོ་གསལ་པོ་བཅོས་སེ་གསུངས་པ་མཛད་དེ་ཡོང་ནོག། དེ་ནི་གསུང་སྟངས་སྣ་མིན་སྣ་ཚོགས་ཤིག་ཡོང་ནོག། ད་དེ་ནང་ནས་གཙོ་བོ་ད་ཟོ་ཆུན་ནི་ཆུན་མོ་འཁོར་བ་ནང་བཞིན་ནི་འཁོར་ར་ནོག་གསུངས་ན་མཉམ་པོ་ད་དོན་དག་གཙོ་བོ་ཨི་བའི་ནང་ག་ཟུག་བ་དེ་ནི་ང་དང་ཨི་ནང་དཔེ་དོན་ག་ཟུག་བ་སྦྱར་ཡིན་ཟེར་ཏེ་དེ་སྦྱར་དགོས་ཤེས་པོ་ཁག་ཆེན་མོ་ཙོགས་ཤིག་འདུག་ཁ་ལ་ལེ། ཨི་བའི་ནང་གསུངས་པ་སང་ད་ང་དང་ཨི་ད་དེ་ནི་སེམས་ཅན་ཚང་མས་དེ་ནི་ང་དང་ཟོ་ཆུན་ནི་དེ་ནི་ང་དང་ཨི་ད་ཨ་ཟུག་གི་འཁོར་སྟངས་པོ་ཁྱེར་ཏེ་ན་ཟོ་ཆུན་ནི་ཆུ་མོ་འཁོར་མཁན་ནང་བཞིན་ནི་ཙོགས་གྱུར་ཏེ་ཡོད་ཀྱག་ཞུ་པ། ད་དེ་བོ་ལ་དེ་ནི་སེམས་ཅན་ཚང་མ་འཁོར་མཁན་པོ་ནང་ཟོ་ཆུན་ནི་རྒྱུན་གཉིས་ཀ་ཙོགས་ཡོད་མཁན། འོ་ད་དེ་ནི་དེ་ཟུག་གི་བཞག་སྟེ་ད་འཁོར་ར་ནོག་ཟེར་ཏེ་གསུངས་པ་མཛད་དེ་ནོག་པ། ད་ག་ཟུག་བ་ཙོགས་ཡོད་ཀྱག་ཞུ་ན། དག་ས་ང་དང་ཟོ་ཆུན་ནི་ཆུན་མོ་བོ་ཅི་ཆོག་ཁ་ར་ཟོན་པོ་ཁྱེར་ཏེ་ན་ང་དང་ཨི་ད་ཐག་པ་བསྡམས་ཏེ་ཡོད་དེ་ནོག་ལེ། ཐག་པ་བསྡམས་ཏེ་ཡོད་པ་སང་། ད་དེ་བོ་ལ་དེ་ནི་ང་དང་ཐག་པ་བསྡམས་ཏེ་དེ་ནི་ང་དང་ཐུར་ལ་བཏང་སྟེ་ཡང་ང་དང་ཁ་ཐོག་ག་ཁྱོངས་ཏེ་དེ་ཟུག་གི་ཆོན་གྱི་ནང་ད་ཐག་པ་བསྡམས་ཏེ་ཡོད་མཁན་ཙོགས་ལ། ད་ཅི་ནོག་ཟེར་ན། ད་ང་ཏང་ཡི་དག་ས་ང་ཏང་ཡི་ཅི་ཆོག་ག་རེ་སེམས་ཅན་ཚང་མ་ཁྱེར་ཏེ་ན་ལས་དང་ཉོན་མོངས་པའི་ཐག་པས་བསྡམས་ཏེ་ཡོད་དེ་ནོག་ཟེར་ཏེ་གོ་དགོས་ས་ནོག། འོ། དེ་ནས་ད་གཉིས་པ་བོ་ཀ་བོ་ཁྱེར་ཏེ་ང་ཏང་དེ་ཙོགས་ཟོན་ཆུན་པོ་ཁྱེར་ཏེ་ན་འཁྲུལ་འཁོར་རེ་ནང་ཁུ་བ། དེ་ནས་ཀ་བོ་ང་ཏང་ཁོ་ཀ་བོ་ཁྱེར་ཏེ་ན་ཆུ་དོང་གི་ནང་ཁུ་བ་ཁྱེར་ཏེ་ན་ད་སྐོར་མཁན་ནི་མི་ཞིག་ཡོད་དེ་ནོག་བ། ཁོ་ཆུ་དོང་ནང་ཁུ་བ་བཏང་ནོག་ཡང་གྱེན་ལ་འཐེན་ན་ནོག་དེ་ཅོ་མཁན་ནི་མི་ཞིག་ཡོད་དེ་ནོག། ཁོ་འཁྲུལ་འཁོར་ནང་འཁོར་བཅུག་མཁན་ནི། འོ་མི་ཞིག་གི་བཞག་སྟེ་ཡོད་མཁན་ཙོགས་ལ་དེ་ནས་ང་ཏང་རྣམ་པར་ཤེས་པ་ད་དེ་བོ་དེ་ལ་བརྟེན་ཏེ་དེ་ནས་ད་དེ་བོ་དེ་རིང་ང་ལ་ཞུ་མཁན་ཙོགས་དེ་བོའི་རག་ལས་ཏེ་དེ་ནས་ང་ཏང་ད་རང་དབང་མེད་པ་དེ་འཁོར་བ་བའི་ནང་འཁོར་དགོས་ས་ནོག་ཟེར་ཏེ་གསུངས་ཀྱག། ད་ང་ཏང་ད་འཁོར་བ་བོ་ཁོ་རང་དེ་ནས་ཅི་ནོག་ཟེར་ན། དེ་ནས་འཁོར་བ་བོ་ད་ང་ཏང་དག་ས་ད་ཆུ་དོང་བོ་དེ་ནས་ཁོ་ཆུ་དོང་གི་ཁྲོན་པ་ཆུ་ཡོད་མཁན་ནི་ཁྲོན་པ་ཆེན་མོ་ཙོགས་པོ་དེ་ནས་ང་ཏང་ཅི་ནོག་ཟེར་ན་ད་སྲིད་པའི་རྩེ་ནས་མནར་མེད་ཚངས་པ་བར་དུ་ད་ཁྱེར་ཏེ་ན་ད་འོ་དེ་བོ་ཙོགས་པོ་དེ་ནས་ང་ཏང་ཆུ་དོང་བོ་ཙོགས་གྱུར་ར་ནོག། དེ་ནས་ད་དེ་བའི་ནང་ཁུ་ང་ཏང་ཡི་ཆུ་དོང་གི་ནང་ནས་ཆུ་ལེན་ན་མཉམ་པོ་དེ་རིང་ང་ཏང་ཡི་ཟོན་པོ་ཁྱེར་ཏེ་ན་ད་ཁོ་ཐུར་ལ་བཏང་ཙ་ན་ཁོ་སྟོང་པ་ཡིན་མཁན་བེ་ཇ་སོ་མགྱོགས་པ་ནང་མགྱོགས་པ་ཐུར་ལ་བཏང་ཉན་ན་ནོག་བ། ཐག་པ་རིང་མོ་ན་མཉམ་པོ་ཁ་ཏང་ཁོ་ཐུར་ལ་བཏང་ཉན་ན་ནོག། ཡིན་ནའང་གྱེན་ལ་དེ་རིང་ང་ཏང་འཐེན་ཙ་ན་ཁོའི་ནང་ཁུ་ཆུ་གང་སྟེ་ཡོད་མཁན་བེ་ཇ་སོ་ཀུ་ལེ་ཡ་མ་ནས་ཡོང་ཐུབ་བ་མེད་ཀྱག། འོ་ན་ཙོགས་དེ་ནི་ང་ཏང་རང་ངོས་ནས་ད་ལས་དང་ཉོན་མོངས་པ་བསགས་ཏེ་ཡོད་པ་སང་དེ་བས་བཞག་སྟེ་དེ་ནི་ང་ཏང་ཉོན་མོངས་པ་ནང་ལས་བསགས་པའི་བཞག་སྟེ་ད་ངན་འགྲོའི་ནང་ཁུ་ལྟུང་ཙ་ན་མགྱོགས་པ་ནང་མགྱོགས་པ་ཁོ་ངན་སོང་ན་ལྟུང་ཅེས་ལ་ཅང་ཁག་པོ་ཞིག་མེད་ཀྱང་མགྱོགས་པ་ནང་མགྱོགས་པ་ལྟུང་བ་ནོག། ཡིན་ནའང་དེ་ནི་ང་ཏང་མཐོ་རིས་སི་བདེ་འགྲོའི་གོ་འཕང་ཐོབ་ཡིན་བསམ་ན་དེ་བོ་ཐོབ་ཅེས་ལ་དེ་ནི་ལ་མོ་ཐོབ་བ་མ་ནོག། ཁག་པོ་མ་ན་ཐོབ་བ་མ་ནོག་གསུང་བ་མཛད་དོ། དེ་ནང་ནའང་དེ་ནི་ང་ཏང་མིའི་ལུས་རྟེན་ཅིག་ཐོབ་ཅེས་ལ་མ་ཁག་པོ། དེ་ནང་ནའང་དལ་འབྱོར་18་ཚང་སྟེ་ཡོད་མཁན་ནང་དད་པ་རྣམ་གསུམ་ལྡན་ཏེ་ཡོད་མཁན་ནི་མིའི་ལུས་རྟེན་ཐོབ་ཅེས་སུ་དེ་བས་སང་ཁག་པོ་ཡིན་མཁན། འོ། དེ་ཟུག་གསུང་བ་མཛད་དེ་ནོག། གསུངས་པ་སང་ན་འོ་དེ་བོ་ང་ཏང་ཟོན་ཆུ་ནི་དེ་རིང་ང་ཏང་ཆུ་ཟོན་པོ་ཁྱེར་ཏེ་ན་ཆུ་གང་ས་ཁ་ཐོག་འཐེན་ཙ་ན་ལ་མོ་མེད་མཁན་ཙོགས་མཐོ་རིས་སི་ལུས་རྟེན་ཐོབ་ཅེས་ལ་ལ་མོ་མ་ནི་མེད་ཀྱག། ཀུ་ལེ་མ་ནི་ཐོབ་ཐུབ་བ་མ་ནོག་གསུངས་ཀྱག། ད་དེ་ཁ་ནས་ཁྱེར་ཏེ་ན་དག་ས་ང་ཏང་ད་གཙོ་བོ་ཁྱེར་ཏེ་ན་འཁོར་བའི་ནང་ཁུ་དེ་ནི་ང་ཏང་རྟེན་འབྲེལ་ཡན་ལག་12་སི་ཚུལ་ལ་འཁོར་ར་ནོག་བ། ད་དེ་ནང་ནས་དང་པོ་བརྒྱད་པ་ཀུན་ཉོན་མོངས། གཉིས་པ་10་པ་ལས་ཡིན་ཏེ། ལྷག་མ་རྣམས་ནི་སྡུག་བསྔལ་ལོ་གསུངས་ས་དེ་ནི་འོ་ད་དེ་རྟེན་འབྲེལ་12་སི་ནང་ནས་ཚུལ་ལ་དེ་ནི་འཁོར་མཁན་སེམས་ཅན་ཚང་མ་དེ་བོ་འཁོར་ར་ཀྱག། ད་འཁོར་བ་སང་དེ་ནི་སྐྱོབ་པ་རིན་པོ་ཆེ་དེ་ནི་ང་ཏང་དག་ས་རྟེན་འབྲེལ་12་མ་རིག་ཁོ་ནས་གཡོ་གསུངས་ས། ད་དེ་བོའང་མ་རིག་པ་ལ་ཁོ་རང་ལ་བརྟེན་ཏེ་དེ་ནི་ང་ཏང་ཡོང་ངེས། ད་དེ་བོའང་ང་ཏང་ཕྲ་མོ་ཕྲ་མོའི་ནང་ཁུ་བསམ་བློ་བཏང་ན་དེ་ནི་ཀ་ཅིག་གི་དེ་ནི་ང་ཏང་བྱ་རྫོགས་ཀ་ཅིག་ཅིག་ཅིག་མི་ཞིག་གི་ལས་ཅོས་ཏེ་དེ་ནི་ལས་ཤིག་ཚར་ར་ན་དེ་ན་ནང་ཁུ་རྟེན་འབྲེལ་12་ཆ་ཚང་ཚང་མཁན་ཡོད་ཀྱག་ཟེར་ཏེ་གསུངས་ནོག། གསུངས་པ་སང་འོ་དེ་ཙོགས་དེ་ནི་ང་ཏང་རྟེན་འབྲེལ་12་སི་ཚུལ་ནི་ནང་དེ་ནི་ང་ཏང་ཚང་སྟེ་ད་འཁོར་བའི་ནང་ཁུ་འཁོར་ར་ནོག་གསུངས་ནོག་ཧ་ལ་ལེ། ད་གསུངས་པ་སང་དེ་ཚང་མ་ཁྱེར་ཏེ་ན་དེ་ནི་ཀ་ཟུག་སྔ་ཕྱི་རིམ་པ་ཅོས་ཏེ་དེ་ནི་མ་ནི་ད་ང་ཏང་དེ་ཙོགས་སི་ད་འཁོར་བའི་ནང་ཁུ་བ་ད་ཐག་བཅད་དེ་དེ་ནི་དེ་ཙོགས་ང་ཏང་རིམ་པ་ཅོས་ཏེ་འཁོར་དགོས་ཤེས་ཅན་ཅིག་གྱུར་ཏེ་ཡོད་དེ་ནོག་ཟེར་ཏེ་གསུངས་ཀྱག། ད་དེ་ནང་ན་འཁོར་ན་དེ་ནི་ཅི་ཡོད་ཀྱག་ཞུ་ན་དེ་ནི་ཉི་མ་རེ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 ་ནང་ཁུ་བ་ད་ང་ཏང་སྡུག་བསྔལ་མ་ནི་མ་མང་པོ་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱད་པར་འདུ་བྱེད་ཀྱི་སྡུག་བསྔལ་ཙོགས་པོ་དེ་ནི་འགྲོ་བ་སེམས་ཅན་ཚང་མ་དེ་ནི་ད་དེ་ཟུག་ང་ཏང་རང་དབང་མེད་པ་འཁོར་བའི་ནང་ཁུ་བ་སྡུག་བསྔལ་ལས་རང་བཞིན་ཅན་ན་འཁོར་དགོས་ས་ཀྱག། ཀ་བོ་ང་ཏང་ད་ཟོན་ཆུ་ནི་ཆུ་མོ་དེ་ནི་ང་ཏང་དག་ས་ཟོན་པོ་ཆུ་ཡི་དེ་ནི་ཆུ་དོང་ནང་ནས་ཀ་བོ་ཐར་མ་ཐུབ་པ་འཁོར་མཁན་ཙོགས་ལ་དེ་ནི་ང་ཏང་ནང་འོ་དེ་ན་འཁོར་བའི་ནང་ནས་མ་ནི་མ་ཐར་པ་འཁོར་དགོས་ས་ནོག་ཟེར་ཏེ་ད་འོ་དེ་བོ་གསུང་བ་མཛད་དེ་ཅི་ནུག་ཅུ། སྐྱོད་པ་སང་ད་ང་རང་རང་ཧ་གོ་མཁན་ཙམ་ཞིག་དེ་ཟུག་ཞིག་ཞུས་ཏེ་ཡིན། དེ་མིན་པ་གཞུང་སོ་སོ་སོ་ནང་ནས་ཡང་ང་ཏང་གསུང་སྟངས་ན་མེད་ན་གསུང་ཡོང་ནོག། ཡིན་ནའང་གཙོ་བོ་དེ་ནི་ང་ཏང་ད་སེམས་ཅན་ཚང་མ་འཁོར་བ་ལ་དེ་ཟུག་གི་ལས་དང་ཉོན་མོངས་པའི་བཞག་སྟེ་འཁོར་ར་ནོག་ཟེར་ཏེ་འཁོར་ཚུལ་བོ་བཤད་ཅེས་ཙམ་ཞིག་མིན་པ། གཙོ་བོ་དེ་ནི་དེ་འཁོར་མཁན་ནི་སེམས་ཅན་ཚང་མ་ལ་དེ་ནི་སྙིང་རྗེ་ཤུགས་ཆེན་མོ་སྐྱེས་ཏེ་དེ་ནི་དེ་སེམས་ཅན་ཚང་མ་འཁོར་བ་ནས་ཐར་ན་ཅི་མ་རུང་བསམ་མཁན་ནི་བློ། འོ་དེ་བོ་དེ་ནི་ང་ཏང་སྐྱེས་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཧ་ལ་ལས་དེ་ཟུག་ག། དེ་ནི་ང་ཏང་སྡུག་བསྔལ་ལས་དེ་ནི་ང་ལ་སྡུག་བསྔལ་ཡོད་ཀྱག་ཟེར་ཏེ་གསུངས་པ་སང་དེ་ནི་སྡུག་བསྔལ་སྒྲོལ་འདོད་ཀྱི་བློ། དེ་ན་གཙོ་བོ་དེ་ནི་ང་ཏང་བདེ་བ་འདོད་འདོད་ཀྱི་བྱམས་པ། དེ་ནི་དེ་ཙོགས་སེ་བདེ་བ་དང་ལྡན་སྡུག་བསྔལ་དང་བྲལ་ཏེ་དེ་ནི་མྱུར་དུ་དེ་ནི་ང་ཏང་སངས་རྒྱས་ རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ། འོ་ད་དེ་ནི་ད་སྨོན་པ་སེམས་བསྐྱེད་དེ་འགྲོ་འཇུག་པ་སེམས་བསྐྱེད་དེ་འགྲོ་ག་ཞིག་ན་དེ་ཟུག་ཞིག་གི་ཐོག་ནས་དེ་ནི་ང་དང་རང་རང་སོ་སོ་ད་ཁ་འདོན་དགེ་སྦྱོར་རིན་འགྲོ། ཡ་དེ་ན་གཙོ་བོ་དེ་ནི་ང་དང་ཡིན་ཆོས་དགེ་བ་ཅི་དང་ཅི་ཞིག་མཛད་ད་ན་དེ་སྔན་ལ་འོ་དེ་བོ་ཚང་མ་ཧ་གོ་སྟེ་མཛད་ད་ན་དེ་ནི་ཀ་བོ་ང་དང་ཡང་ད་བྱང་ཆུབ་པའི་སེམས་བསྐྱེད་སྔན་ལ་སོང་སྟེ་དེ་ནི་དེ་བའི་ཁ་ནས་ད་ང་དང་དགེ་བ་བོ་དེ་ནི་དགེ་བ་གཞན་དང་མི་འདྲ་བའི་དེ་ནི་དགེ་བ་ཅིག་འགྱུར་ར་ཀྱང་ཅུ་སོང་པ་སང་ད་སྡུག་བསྔལ་ཡོད་ཀྱག་འཁོར་ར་ནོག་འཁོར་མཁན་པོ་ཁོང་ངོ་ནི་ཡིན་ནོག་ཨི་ཟུག་བ་བྱས་ཏེ་འཁོར་ར་ནོག་ཟེར་ཅེས་ཙམ་མིན་པ་དེ་ཚང་མ་ཧ་གོ་སྟེ་འོ་ད་དེ་ནི་རྒྱུས་སོང་སྟེ་དེ་ནི་དེ་བའི་ཁ་ནས་ང་དང་ད་ཁ་འདོན་དགེ་སྦྱོར་ཅིག་མཛད་ད་ན་དེ་ནི་ཁ་འདོན་དགེ་སྦྱོར་མཛད་མཁན་པོའང་དེ་ནི་སྔན་ལ་ཅང་གང་རྒྱུས་མ་ཆ་དེ་ནི་ང་ཅག་འཁོར་བ་ཟེར་མཁན་ཅིག་ཡོད་ཀྱག་ནི་ཟེར་འདུག་ཅི་ཞིག་ད་ཁོ་ང་ཅག་འཁོར་བའི་ནང་ཡིན་ནོག་པ་ཟེར་མཁན་ཙམ་མིན་པ་འཁོར་བ་ཡིན་ན་ག་ཟུག་བ་ཡིན་ཆེ་འདུག་འཁོར་བ་འཁོར་བཅུག་མཁན་ནི་རྒྱུ་གཙོ་བོ་ག་བོ་ཡིན་ཆེ་འདུག་འོ་ད་དེ་ནི་རྐྱེན་ག་བའི་ཅོ་ནོག་འཁོར་ན་ཅི་ཡོད་ཀྱག་ལོ། སྡུག་བསྔལ་ག་ཟུག་ཞིག་ཡོད་ཀྱག་ལོ། ད་དེ་ན་ནི་དེ་ནི་འཁོར་བ་ཅི་ནང་ཆ་རང་ག་སྡུག་བསྔལ་ཟེར་ཏེ་མང་པོ་ཡོད་ཀྱག་ད་དེ་ན་ནི་དེ་ནི་སྡུག་བསྔལ་སོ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 ་ནི་ཡོད་མཁན་ནི་སྡུག་བསྔལ་ཚང་མ་རྒྱུ་ག་བོ་ལ་བརྟེན་ཏེ་ཡོང་སོང་རྐྱེན་ག་བོ་ལ་བརྟེན་ཏེ་ཡོང་སོང་། འོ་ཡོང་སྟངས་ཡོང་ལུགས་ག་ཟུག་ཞིག་ཡིན་ནོག་དེ་ཟུག་བ་རྒྱུས་སོང་སྟེ་དེ་ནི་དེ་སེམས་ཅན་ཚང་མ་ལ་དམིགས་ཏེ་དེ་སེམས་ཅན་ཚང་མ་སྡུག་བསྔལ་ལས་ཐར་ཅེས་སི་འདོད་པ་བློ་ནང་དེ་ནི་ང་དང་རགས་ཏེ་འོ་ད་ཁ་འདོན་དགེ་སྦྱོར་ཅིག་མཛད་ཐུབ་པས་ན་དེ་ནི་ཁ་འདོན་དགེ་སྦྱོར་གཞན་དང་འདྲ་མེད་ཀྱང་ཅུ། འོ་དེ་སོང་པ་གཙོ་བོ་དེ་ནི་སེམས་ཅན་ཚང་མ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལ་ཐར་ཅེས་སི་ཕི་ཡ། འོ་ད་དེ་ནི་དམིགས་པ་ནང་རགས་ཏེ་དེ་ནི་ཆོས་དགེ་བ་སྒྲུབ་པ་མཛད་ཅེས་སི་སྐོར་བོ་དོན་དག་གཙོ་བོ་དེ་བོ་ཡིན་ནོག་ཅུ། འོ་དེ་ཙམ་ཞིག་ཞུ་ཅེས་སེ་ཇུ་ལེ།